قبل فترة، أو محكي بسورة، يعني عذرا للي ما يفتهمون، لكن لأن قصيدتي ܓܘ ܣܘܪܬ ܝܠܗ، ܗܕܟ ܡܚܟܢ ܓܘ ܣܘܪܬ. ܩܡ ܚܕ ܙܒܢܐ ܠܐ ܝܠܗ ܝܪܝܟܐ، ܫܡܥ ܠܝ ܚܕ ܡܫܘܚܬܐ ܡܢ ܚܕܟܡܐ ܓܘ Facebook، ܚܕ شاعر ܫܡܗ ܚܢܝܢ ܒܬܘܡܐ ܡܚܟܘܝܐ ܝܗܘܐ ܠܦܛܪܝܪܟܐ ܕܝܢ. أكيد، ܐܝ ܚܕ ܡܢܕܝ ܡܡܪܥܢܐ ܝܠܗ، ܟܠܢ ܐܝܡܢ ܕܫܡܥ ܠܗ ܐܝ ܡܢܕܝ أكيد ܡܐܚܪ ܓܘܗ، لأن ܐܚܢܝ ܠܐ ܩܒܠܚ ܕܡܚܟܝ ܐܠ ܟܘ ܚܕ ܡܢ ܐܢܫ̈ܐ ܕܥܕܬܐ ܕܝܢ، لأن ܐܢܝ ܝܠܗ ܓܢܗ ܟܠܗ ܟܡ ܚܠܝ ܠܗ ܬܐ ܚܕܡܬܐ ܕܥܕܬܐ. ܝܥܢܝ ܐܢ ܟܠ ܚܕ ܡܬܚܡܠ ܒܢܚܬ ܓܘܗ ܐܝܡܢ ܬܒܪ ܓܘ ܚܕ ܩܫܐ، لو حتى ܫܡܫܐ، حتى ܫܡܫܐ ܐܝ ܒܝ ܐܢܫܐ ܬܒܪ ܓܘܗ، لأن ܗܡ ܗܕܟ ܝܠܗ ܒܚܕܡܐ ܕܠܐ مقابل، ܒܣ ܗܕܟ ܬܐ ܚܕܡܬܐ. ܬܐ ܗܕܟ ܐܢܐ ܡܠܐ ܠܝ ܓܝܪܬܐ، ܘܐܕܝܘܡ ܒܕܝܠܗ ܥܐܕܐ، ܝܥܢܝ عيد المرأة، ܘܡܢ ܠܫܢܐ ܕܡܪܥܐ ܒܐܡܪܢ، ܛܠܬ ܐܕܐ شاعر ܢܝܢ ܒܬܘܡܐ ܡܓܘܒܢܐ. ܬܕܝܕܐ ܟܠܫ ܪܢܕܐ، ܐܢ ܐܬܘܪ̈ܢܝܐ ܐܚܘܢܘ̈ܬܢ، ܘܐܢ ܝܘܡܐ ܕܪܫܬܐ ܘܝܠܦ ܠܢ ܡܢܝܗܝ ܚܒܪ̈ܘܬܝ ܐܝܬ ܗܘܐ ܠܝ ܐܬܘܪ̈ܢܝܐ ܚܕ ܝܘܚ ܟܠܢ ܓܘ ܥܕܥܐܕܐ. ܡܩܐ ܒܣܝܡܐ ܝܗܘܐ ܚܒܪܘܬܢ ܘܐܚܘܢܘܬܢ. ܗܐ ܒܕ ܕܪܐ ܦܪܩܘܢܐ ܒܝܢܬܢ ܡܘܚܬܐ ܕܐܪܚܐ. ܒܣ ܬܐ ܗܕܟ ܒܕܝܘܢ ܐܢܐ شاعرة ܟܠܕܝܬܐ ܡܓܘܒܢܐ. وخاصة ܐܕܝܘܡ ܒܥܐܕܐ ܕܒܟܬܐ ܬܐ ܕܫܡܥ ܡܢ ܠܫܢܐ ܕܒܟܬܐ ܚܩܘܬܐ. ܫܡܐ ܕܡܫܘܚܬܝ ܒܣܐ. ܚܛܢ ܡܪܝܪܐ ܘܡܠܝܐ ܙܝܘܢܐ. ܚܛܢ ܡܪܝܪܐ ܘܡܠܝܐ ܙܝܘܢܐ، ܥܦܪܢ ܓܢܝܒܐ ܘܠܚܡܢ ܟܬܘܢܐ. ܠܒܢ ܒܩܝܕܐ ܘܠܐ ܦܝܫ ܡܪܚܡܢܐ، ܥܪܩ ܠܗ ܡܪܝ ܟܪܡܐ، ܥܪܩ ܠܗ ܡܪܝ ܟܪܡܐ ܘܣܚܝܬܐ ܓܢܢܐ، ܥܪܩ ܠܗ ܡܪܝ ܟܪܡܐ ܘܣܚܝܬܐ ܓܢܢܐ. ܐܝ، ܐܝ، ܥܕܢܐ ܝܠܗ ܕܐܡܪܚ، ܦܪܩ ܠܗ ܣܦܪܬܐ، ܦܪܩ ܠܗ ܫܬܩܬܐ، ܘܠܐ ܦܝܫܠܗ ܠܢ ܗܝ ܣܝܒܪܬܐ. ܐܝ ܠܐ ܝܠܗ ܥܕܢܐ ܕܫܬܩܐ، ܘܠܐ ܕܒܟܝܐ ܘܥܕܘܕܐ، ܥܕܢܐ ܝܠܗ ܕܠܝܡܚ ܐܕܝܘܡ ܘܠܐ ܦܝܫܚ ܠܣܟܠܐ ܥܒܕܐ. ܟܘܕ ܫܢ̈ܐ ܠܒܫ ܠܢ ܫܬܩܐ، ܘܠܫܢܢ ܐܣܝܪܢ ܒܟܡܢ ܚܒܘܩܓܐ. ܓܢܘ ܠܗܝ ܙܕܩܢ، ܕܫ ܠܗܝ ܫܡܢ، ܫܦܟ ܠܗܝ ܕܡܢ، ܩܛܠ ܠܗܝ ܐܦܣܩܘܦܢ ܘܩܫ̈ܐ ܘܫܡܫ̈ܐ، ܫܩܠ ܠܗܝ، ܫܬܩ ܠܢ، ܠܒܫ ܠܢ ܡܚܝܠܘܬܐ، ܟܡ ܣܚܬܝ ܠܢ ܡܢ ܒܬܢ، ܚܪܘ ܠܗܝ ܓܘ ܕܥܕܬܬܢ، ܙܪܥ ܠܗܝ ܟܬܘ ܒܝܢܬܢ، ܘܒܚ ܠܗܝ ܣܗܡܐ ܓܘ ܕܡܢ، ܘܫܬܩ ܠܢ، ܘܫܬܩ ܠܢ، ܘܫܬܩ ܠܢ. ܘܕܫܡܢ، ܕܫܡܢ ܡܦܪܘܓܐ ܐܠܢ، ܘܒܫܬܝܐ ܟܣܐ ܕܝܘܬܪܢܐ ܡܢ ܒܪܒܙܬܢ. ܐܝ ܟܒܝܪܐ ܒܠܝܠܢ ܗܘܠ ܓܡܝܪܢ، ܘܟܠ ܬܚܡܠܝܬܢ ܡܓܘܡܓܪܝ، ܘܟܠ ܪ̈ܥܫܝܬܢ ܡܫܘܚܠܦ ܠܗܝ، ܘܣܒܪܢ ܬܒܝܪܝ، ܘܫܪܪܢ ܡܫܘܚܠܦ ܠܗܝ، ܘܟܠ ܚܕ ܠܐܚܪܢܐ ܕܫܡܢ ܩܠܒ ܠܗܝ. ܒܣܝܦܗ ܘܣܡܠ ܘܣܘܪܝܐ، ܣܗܕܐ ܠܐ ܟܐܬܝ ܗܘܐ ܠܡܢܝܐ. ܒܕܫܬܐ ܕܢܝܢܘܐ ܡܣܟܢܬܐ، ܥܡܐ ܣܚܝܬܐ ܚܦܝܝܐ. ܒܕܫܬܐ ܕܢܝܢܘܐ ܡܣܟܢܬܐ، ܥܡܐ ܣܚܝܬܐ ܚܦܝܝܐ، ܗܘܠ ܐܝܡܢ ܒܠܒܫܚ ܫܬܩܐ، ܘܕܫܡܢ ܐܝܬܘܬܢ ܒܩܛܥܝܐ، ܡܢ ܘܪܝܕܢ ܡܕܘܫܢܐ، ܬܒܪܐ ܘܡܩܘܕܐ ܕܠܐ ܟܠܝܐ. ܗܘܠ ܐܝܡܢ، ܗܘܠ ܐܝܡܢ ܒܦܝܫܚ ܡܦܪܘܓܐ، ܘܫܡܢ ܒܐܬܪܢ ܒܡܝܬܐ، ܐܢ ܠܒܢ ܟܠܚ ܩܡ ܒܝܫܐ، ܬܘܪܝ ܗܘܐ ܐܕ ܐܝܕܬܐ، ܐܢ ܠܒܢ ܟܠܚ ܩܡ ܒܝܫܐ، ܬܘܪܝ ܗܘܐ ܗܡ ܩܠܬܐ. ܐܢ ܠܒܢ ܟܠܚ ܩܡ ܒܝܫܐ، ܬܘܪܝ ܗܘܐ ܐܢ ܐܝܕܬܐ، ܐܢ ܠܒܢ ܟܠܚ ܩܡ ܒܝܫܐ، ܬܘܪܝ ܗܘܐ ܗܡ ܩܠܬܐ. ܡܐ ܗܘܐ ܠܢ ܠܫܢܐ، ܡܐ ܗܘܐ ܠܢ ܠܫܢܐ ܐܢ ܠܒܢ ܡܥܠܚ ܩܠܢ؟ ܘܡܐ ܟܦܝܕܐ، ܡܐ ܟܦܝܕܐ ܨܠܘܬܐ ܘܨܝܡܐ، ܐܢ ܐܚܢܝ ܡܟ ܝܗܘܕܐ ܐܘܡܬܢ ܬܐ ܨܠܘܐ ܡܣܘܠܡܐ ܠܢ؟ ܐܝܬ، ܐܝܬ ܐܡܝܪܘܟ، ܐܘܡܬܢ ܐܕܝܘܡ ܓܘ ܥܣܩܘܬܐ ܒܚܝܐ، ܙܠܘܡܝܐ ܘܪܕܘܟܝܐ ܟܠ ܝܘܡ ܒܚܙܝܐ. ܬܡܐ ܒܕܡ، ܬܡܐ ܒܕܡ ܬܐ ܐܘܡܬܢ ܠܐ ܪܦܚ ܠܕܡܘܟ؟ ܟܠ ܫܟܠܐ، ܟܠ ܫܟܠܐ ܕܩܛܠܐ ܘܥܘܕܒܐ ܚܠܢ، ܠܐ ܣܩܕ ܠܘܟ، ܠܐ ܡܪܐ ܠܘܟ. ܒܣ ܗܝܓܗ، ܒܣ ܗܝܓܗ ܕܦܛܪܝܪܟܐ ܩܬܘܠܝܩܐ ܣܟܘ ܡܪܝ ܐܝܩܪܐ ܐܡܝܪܗ ܚܕ ܬܢܝܬܐ، ܪܦܚ ܠܕܡܘܟ. ܦܝܫܠܘܟ ܐܪܝܐ ܕܬܘܪܬ ܒܓܘܗ ܘܟܬܒܬ ܡܫܘܚܬܐ ܡܠܝܬܐ ܚܡܬܐ، ܡܐ ܐܚܢܝ ܠܐ ܝܒܢ ܐܠܐ ܠܘܟ ܚܕܕܐ. ܦܝܫܚ ܩܘܝܐ ܚܕ ܠܐܚܪܢܐ ܘܬܒܪܚ ܚܕ ܓܘ ܐܚܪܢܐ. ܝܠܝܦܐ ܝܘܚ ܕܩܛܥܚ ܓܘܠܦܢ̈ܐ ܕܚܕܕܐ، ܬܕ ܟܠ ܚܕ ܡܢܢ ܠܐ ܥܠܐ. ܝܠܝܦܐ ܝܘܚ ܕܩܛܥܚ ܓܘܠܦܢ̈ܐ ܕܚܕܕܐ، ܬܕ ܟܠ ܚܕ ܡܢܢ ܠܐ ܥܠܐ. ܘܐܚܢܝ ܐܚܘܢܘ̈ܬܐ ܒܕܡܐ ܘܫܡܐ. ܐܝܬ ܐܫܘܪ، ܐܝܬ ܐܫܘܪ ܚܝܠܢܐ ܒܒܘܟ، ܘܐܢܐ ܟܠܕܘܠܐ ܝܡܝ، ܡܪܕܘܬܐ ܘܝܘܠܦܢܐ. ܐܢܐ ܘܐܝܬ، ܐܢܐ ܘܐܝܬ، ܐܢܐ ܘܐܝܬ ܫܡܫܐ ܝܘܚ ܕܟܝܗܒܐ ܒܗܪܐ ܘܫܚܝܢܘܬܐ. ܠܐ ܝܘܚ ܕܦܪܫܬܐ ܡܚܕܕܐ. ܒܝܩܕܬ ܒܫܠܗܘܝܬܐ ܬܚܡܠܬܘܟ ܐܢ ܒܣ ܡܬܘܚܡܠܘܟ. ܒܣ ܠܐ ܐܝܬ ܘܠܐ ܐܠܦܐ ܡܚܘܬܘܟ ܐܝܒܗ ܕܕܪܝ ܒܝܢܬܢ ܫܘܪܐ ܘܩܛܪܐ. ܐܢܐ ܘܐܫܘܪ ܐܚܘܢܘ̈ܬܐ ܝܘܚ، ܩܕܡ ܕܒܪܬ ܐܝܬ ܒܫܢ̈ܐ ܘܕܪ̈ܐ ܘܕܪ̈ܐ. ܘܦܛܪܝܪܟܢ ܒܪܝܟܐ ܐܡܝܪܗ ܐܚܘܢܘ̈ܬܢ ܐܬܘܪ̈ܝܐ ܩܕܡܝܐ ܗܘܐ ܠܗܝ ܒܢܛܪܐ ܕܬܫܥܝܬܐ ܘܡܪܕܘܬܐ ܘܥܒܕܐ ܕܓܦ̈ܐ ܚܝܠܢ̈ܐ. ܬܡܐ ܗܝܓܗ ܠܐ ܫܡܥ ܠܘܟ؟ ܟܪܐ ܦܝܫ ܠܘܟ؟ ܬܡܐ ܗܝܓܗ ܠܐ ܦܨܚ ܠܘܟ؟ ܐܚܟܝ ܐܝܒܘܟ ܬܐ ܡܚܪܘܬܐ. ܐܚܟܝ ܐܝܒܘܟ ܬܐ ܡܚܪܘܬܐ ܕܡܚܟܬ، ܘܠܦܛܪܝܪܟܐ ܡܪܝ ܕܪܓ ܠܐ ܢܚܦ ܠܘܟ ܘܠܐ ܕܒܩ ܠܘܟ ܐܝܩܪܐ ܬܐ ܕܪܓܗ. ܗܢܝܐ ܩܬܘܟ، ܗܢܝܐ ܩܬܘܟ، ܒܣܡܐ ܓܢܘܟ، ܡܐ ܫܒܩ ܠܘܟ ܬܐ ܥܕܘܘܢ ܐܚܪܢܐ. ܡܐ ܫܒܩ ܠܘܟ، ܡܐ ܫܒܩ ܠܘܟ ܬܐ ܥܕܘܘܢ ܐܚܪܢܐ، ܐܝܬ ܒܐܝܕܘܟ ܟܐ ܒܬ ܚܪܒܬ ܥܕܬܢ. ܕܐܗܐ ܐܢܐ ܒܐܡܪܢܘܟ، ܕܐܗܐ ܐܢܐ ܒܐܡܪܢܘܟ ܝܡܐ ܕܠܡܣܘ. ܒܣܐ، ܫܬܘܩ. ܐܝܬ ܒܕܐ ܠܘܟ ܕܐܗܐ ܒܓܘܠܐ ܘܒܠܒܘܠܐ. ܐܝܬ ܐܟܐ ܬܘܩܬܩ ܠܘܟ ܬܪܥܐ، ܪܒܐ ܓܠܛ ܠܘܟ، ܟܒܝܪܐ ܓܠܛ ܠܘܟ. ܟܐ ܒܬ ܩܛܠܬ ܡܪܐ ܕܟܪܡܐ ܘܫܩܠܬ ܟܪܡܗ؟ ܠܐ، ܠܐ. ܟܐ ܒܬ ܩܛܠܬ ܡܪܐ ܕܟܪܡܐ ܘܫܩܠܬ ܟܪܡܗ؟ ܠܐ. ܗܘ ܙܒܢܐ ܙܝܠ ܠܗ، ܗܘ ܙܒܢܐ ܙܝܠ ܠܗ ܘܡܪܐ ܕܟܪܡܐ ܒܪܐ ܠܗ ܢܛܘܪܐ. ܕܪܝ ܒܠܐ ܕܩܪܒܬ. ܝܠܕ ܟܠܕܘ ܕܝܘܢ ܒܘܪܒܙܐ، ܝܠܕ ܟܠܕܘ ܕܝܘܢ ܒܘܪܒܙܐ ܐܕܝܘܡ ܓܘ ܐܣܘܪܐ ܟܪܠܕܝܐ ܒܕܠܝܡܝ. ܝܠܕ ܟܠܕܘ ܕܝܘܢ ܒܘܪܒܙܐ ܓܘ ܐܣܘܪܐ ܟܠܕܝܐ ܒܕܠܝܡܝ ܘܒܕܥܪܝ ܐܪܝܐ. ܒܕܥܪܝ ܐܪܝܐ ܘܒܢܛܪܝ ܠܫܡܗ ܘܡܥܠܝ ܠܗ ܡܒܝܪܫ ܘܡܥܠܝ ܠܗ ܐܬܝ ܓܘ ܫܡܝܐ. ܐܝ ܒܝܠܗ ܐܠܘܟ، ܐܝ ܒܝܠܗ ܐܠܘܟ. ܐܢܫܐ ܣܩ ܗܘܐ ܠܗ ܠܣܝܪܐ، ܒܓܝܐ ܠܗ ܠܡܢܕܝ ܚܕܬܐ. ܘܐܝܬ ܚܕܝܕܐ ܕܟܬܝܬܐ ܡܒܠܒܘܠܐ ܓܘ ܣܘܠܝܬܐ. ܐܝ ܒܝܠܗ ܐܠܘܟ. ܐܝ ܒܝܠܗ ܐܠܘܟ. ܐܢܫܐ ܣܩ ܗܘܐ ܠܗ ܠܣܝܪܐ، ܒܓܝܐ ܠܗ ܠܡܢܕܝ ܚܕܬܐ، ܘܐܝܬ ܚܕܝܕܐ ܕܟܬܝܬܐ ܡܒܠܒܘܠܐ ܓܘ ܣܘܠܝܬܐ. ܕܐܗܐ ܐܢܐ ܒܐܡܪܢܘܟ. ܢܚܘܦ، ܢܚܘܦ، ܣܘܪܝܐ ܕܐܝܡ ܢܦܝܠܐ ܩܡ ܩܛܠܐ ܘܙܕܘܥܬܐ، ܡܪܝ ܗܘܢܐ ܘܝܘܠܦܢܐ ܚܕܝܪܐ ܠܓܢܒܐ ܘܡܘܬܐ. ܩܕܡܝܬܐ ܓܪܦܚ ܗܘܐ ܕܡܐ، ܟܠ ܐܢܫܐ ܡܙܘܪܐ ܘܪܒܐ، ܟܠ ܝܠܕ ܚܕ ܐܘܡܬܐ، ܩܛܠܐ ܕܪܐ ܠܗ ܫܘܚܠܦܐ. ܠܐ ܐܡܝܪܝ ܐܬܘܪܢܝܐ ܫܡܗ ܠܐ ܝܠܗ ܡܐܟ ܫܡܝ، ܐܘܢ ܗܘ ܒܪܘܢܐ ܕܐܫܘܪ ܘܐܢܐ ܟܠܕܘܠܐ ܝܡܝ. ܐܚܘܢܝ ܝܠܗ، ܐܡܝܪܝ، ܐܚܘܢܝ ܝܠܗ ܒܪ ܕܐܬܪܝ، ܐܚܘܢܝ ܝܠܗ ܡܫܝܚܝܐ ܒܪ ܕܐܬܪܝ. ܡܝ ܝܠܗ ܐܫܘܪ ܟܠܕܝܐ؟ ܠܝܬ ܗܘܐ ܐܕܝ ܬܚܡܠܬܐ ܒܝܢ ܒܢܝ̈ ܥܡܢ ܒܩܕܡܝܐ. ܐܢ ܐܢܐ ܐܢܫܐ ܕܩܡܬܐ، ܐܢ ܐܢܐ ܐܢܫܐ ܕܩܡܬܐ ܒܗܘܢܘܟ ܢܝܢܐ ܒܬܘܡܐ ܡܪܚܫܝ ܗܘܐ، ܐܢ ܐܢܐ ܐܢܫܐ ܕܩܡܝܬܐ ܒܗܘܢܘܟ ܝܐ ܢܝܢܐ ܒܬܘܡܐ ܪܚܫܝ ܗܘܐ، ܚܫܒܘܢܝ ܕܫܡܢ ܒܐܬܪܢ ܣܘܪܝܐ ܠܐ ܫܒܩܝ ܗܘܐ، ܚܫܒܘܢܝ ܕܫܡܢ ܒܐܬܪܢ ܣܘܪܝܐ ܠܐ ܫܒܩܝ ܗܘܐ. ܗܘܝܬܘܢ ܒܣܝܡ̈ܐ.